ܫܘܬܦܘܬܐ ܕܐܬܘܪ ܒܡܕܝܢܬܐ ܕSan Jose ܒܟܝܕܘܟܘܢ ܝܠܗ ܠܙܘܝܚܐ ܕܥܐܕܐ ܕܢܘܣܪܕܐ، ܚܕ ܥܐܕܐ ܬܘܕܝܬܢܝܐ ܘܬܫܥܝܬܢܝܐ. ܐܗܐ ܙܘܝܚܐ ܒܬ ܫܩܠ ܫܘܦܐ ܝܘܡܐ ܕܚܕܒܫܒܐ 12 ܒܬܡܘܙ ܓܘ Sanborn County Park. ܩܐ ܫܩܠܬܐ ܕܡܘܕܥܢܘܝܬ̈ܐ ܡܚܒܪܘܢ ܠܡܢܝܢܐ ܕ408 781 8374، ܝܢ ܥܠ 408 466 7118.